ଗୁଟେ ଆଜ୍ଞା କେତେ ଟଙ୍କା ଅର୍ପଣ କରିଛନ୍। ହଁ, ହଁ। ହେଲେ କାଁ କରବୁ, ଗୁଟେ ଦେଇଛନ୍। Love letter. ବିଷ୍ଣୁଙ୍କ ଅନେକ ଅବତାର ଅଛି, କିନ୍ତୁ କଳିଯୁଗେ କାହିଁକି ରାମକୃଷ୍ଣଙ୍କ ନାମ ମହାମନ୍ତ୍ର ରୂପେ ଜପ କରନ୍ତି? ସଖା, ତ କାଁ ହେଇଛେ? କଲି ଯୁଗେ ହରେ କୃଷ୍ଣ ମହାମନ୍ତ୍ର କାଁ ହେଲା? ଏଟା ତ କଥା। ଆଜ୍ଞା, ଆପଣ ଧୈର୍ଯ୍ୟ ଧରି ନି ପାରୁଛନ୍। ହେଲେ ଦେଲା ବେଲକେ 50ଟା ଚିଠି ଦେଇ ଦେଇଛେ। ଆଜ୍ଞା, କଟା କହେମା। କହିଦେ। ଯେ କେନ୍ତା ହେଇଛେ ଜାନିଛ କାଁ? କେନ୍ତା ଅଛେ? ସଖା। ହଁ, ହଁ। ଆରେ ଦେବାସୁର ମିଶି ସମୁଦ୍ର ମନ୍ଥିଲେ। ଆରେ ଶୁଣ ଆହେ ସୁଜ୍ଞ ଜନ। ଧୈର୍ଯ୍ୟ ଧରି ପାରବେ କାଁ ବଲସି, ଧୈର୍ଯ୍ୟ ଆଜ୍ଞା ମାନେ ଧରି ନି ପାରବେ। ହଁ, ହଁ, ହଁ। ସଖା, ଖାଲି ହେ ଚିଠି କହ। ଯେତେବେଳେ ଦେବାସୁର ମାନେ ସମୁଦ୍ର ମନ୍ଥନ କରିଛନ୍, ଓଏ! ଆରେ ଅନେକ ଅନେକ ପଦାର୍ଥ ସମୁଦ୍ର ଗର୍ଭରୁ ବାହାରିଲା ସୁଜ୍ଞ ଜନ। ଯେତେବେଳେ ଦେବ ଦାନବ ସମୁଦ୍ର ମନ୍ଥନ କଲେ, ଅନେକ ପଦାର୍ଥ ବାହାରି ପଡିଲା। ବାହାରିଲା। ହେଲେ ଦେବତା ମାନେ ସବୁ ପଦାର୍ଥ ନେଇଗଲେ। ଓଏ! ସଖା, ଇ ସମୟରେ କେନ୍ତା ହେଇଛେ? କେନ୍ତା ହେଇଛେ? ଇ ପାର୍ବତୀ କୈଳାସରେ ଥାଇକରି ଜାନି ପାଇଲେ, ହଁ, ହଁ। ଯେ ଦେବ ଦାନବ ମାନେ ସମୁଦ୍ର ମନ୍ଥନ କଲେ ଆର୍ ଯେତେ ପଦାର୍ଥ ବାହାରିଲା ସବୁ ନେଇଗଲେ। ନେଇଗଲେ। ଶିବକେ କହୁଛନ୍। କାଁ ବୋଲୁଛନ୍? ଏ ଫଲାନା, ହଁ। ତମର ତ ଗଞ୍ଜେଇ ପିଇ ପିଇ ଦିନ ଯାଉଛି। ଦିନ ଯାଉଛେ। ଦେଖ ତ, ସମୁଦ୍ର ମନ୍ଥନ ଯେତେବେଲେ କଲେ, ଇ ସମସ୍ତେ ନେଇ ଯାଉଛନ୍ ପଦାର୍ଥ, ତୁମେ ଇ କୈଳାସରେ ଥ। ଥ, ହାଡ଼ ମାଲ ପିନ୍ଧି କରି ବୋଇଲେ। ତୁଇ ତ ଜାନିଛୁ, ହଁ। ଜଣେକର ମାଇକିନା ଯଦି ଝୁରି ଦୁଇ ପଟ ଆନବା ଆର୍ ଗୁଟେ ମାଇକିନା ତାସ୍ ଖେଲୁଥା। ଖେଲୁଥା। ସେ ତାର ବୁଆକେ ଦେଖବୁ ଯା, ଏତ୍କି ଗୋଡ଼ରେ ଆନିছে। ଗୋଡ଼ରେ ଆନଲା ନା, 10 କେଜି ବଲବା। ତ ଶିବ କୋପାନଳ ହେଇକରି ବ୍ରହ୍ମାକେ କହୁଛନ୍। କାଁ ବୋଲିକରି କହୁଛନ୍? ବୋଲୁଛନ୍। ଏ ଆହେ ବେଦବର, ଆଉ ତୁମେ ଥରେ ସମୁଦ୍ର ମନ୍ଥନ କର। ଏ ସମୁଦ୍ର ଗର୍ଭରୁ ଜାଗା ବାହାରିବ ସବୁ ପଦାର୍ଥ ଆମର। ତ ଶିବ କହୁଛନ୍, ଆର୍ ଥରେ ସମୁଦ୍ର ମନ୍ଥନ କର, ଆର୍ ଯାହା ବାହାରବା ମୁଇଁ ସବୁ ନେମି। ସଖା, ହଁ। ଆରେ ଦେବ ଦାନବ ମିଶି ସମୁଦ୍ର ମନ୍ଥିଲେ, ବାସୁକି ସହି ନେଇ ପାରି। ଆରେ ବାସୁକି ମାତା ଯେ ସହି ନେଇ ପାରିଲା, ବିଷ ତ ଦେଲା ଉଦ୍ଗାରି। ସଖା, ବାସୁକି ମାତା ସହି ନି ପାରିଲା, ବିଷ ଉଦ୍ଗାରି ଦେଲା। ଯେତେବେଳେ ବିଷ ଉଦ୍ଗାରି ଦେଲା, ତ ବିଷ୍ଣୁ ଭଗବାନ ସତ୍ୟ ଯୁଗରେ ଗୋରା। ଆଚ୍ଛା, ଆଚ୍ଛା। ସତ୍ୟ ଯୁଗରେ ଗୋରାଟା। ହଁ, ହଁ। ମୁଇଁ କହୁଥିମି ଆର୍ ପଚର। ଆର୍ କାଁ କର୍ମା? ଆଇଛୁ ନାଇଁ? ବେଶ, ବେଶ। ସକାଲ ପାଇଲେ ପଇସା ସଲେ ପଲାନୁ। ହଁ। ସଖା, ତ ବାସୁକି ଯେତେବେଳେ ବିଷ ଉଦ୍ଗାରି ଦେଲା, ହଁ, ହଁ। ଭଗବାନ ବିଷ୍ଣୁ ଗୋରାଟା। ଗୋରାଟା। ସେ ବିଷର ତେଜ ବିଷ୍ଣୁକେ ବାଜିଗଲା। ବାଜିଗଲା। ଯେତେବେଳେ ବିଷ୍ଣୁକେ ବାଜିଗଲା, ହଁ, ହଁ। ଆରେ ସେହି ଦିନୁ ବିଷ୍ଣୁ କଳା ବର୍ଣ୍ଣ ହେଲେ, ଶୁଣ ଆହେ ସୁଜ୍ଞ ଜନ। ସଖା, ସତ୍ୟ ଯୁଗରେ ବିଷ୍ଣୁ ଗୋରା ଥିଲେ। ଯେତେବେଳେ ବିଷ ବାଜିଗଲା ଦେହରେ, ହଁ, ହଁ। ବିଷର ଜ୍ୱାଳାରେ କଳା ବର୍ଣ୍ଣ ହେଇଗଲା। ହେଇଗଲା। ତ ବ୍ରହ୍ମା ଦେଖିଦେଲେ ଯେ ବିଷ୍ଣୁ କଳା ହେଇଗଲା। କଳା ହେଇଗଲା। ତ ବ୍ରହ୍ମା କାଁ ବୋଇଲେ? କାଁ ବୋଇଲେ? ଏ ଆଜି ଦିନୁ ତୁହି, ଆରେ ବିଷ୍ଣୁ ତୁହି, କୃଷ୍ଣ ନାମ ହେବ ପୁନ। ଆଜିର ଦିନୁ ତୋର ନାଁ କୃଷ୍ଣ ହେଲା ବୋଇଲେ। ତେଣୁକରି ସତ୍ୟ ଯୁଗରୁ କୃଷ୍ଣ, ତ୍ରେତୟା ଯୁଗରେ ରାମଚନ୍ଦ୍ର ଜନ୍ମ ହେଇଥିଲେ। ହଁ, ହଁ, ହଁ। ଯେତେବେଳେ ବେଦକେ ମର୍ଦ୍ଦନ କରିଛନ୍, କିଏ ମର୍ଦ୍ଦନ କରିଛନ୍? ବ୍ରହ୍ମା। ହଁ, ହଁ। ଋକ, ଶ୍ୟାମ, ଯଦୁ, ଅଥର୍ବ। ଅଥର୍ବ। ଇଟା ବ୍ରହ୍ମାଣ୍ଡ ପୁରାଣର କଥା। ଆଚ୍ଛା, ଆଚ୍ଛା। ଯେତେବେଳେ ପ୍ରଥମରେ କୃଷ୍ଣ ବୋଲିକରି ନାମ ଦେଲେ, ହଁ, ହଁ। ସଖା, ଆରେ ଏ ଋକ ବେଦକୁ ସେ ମର୍ଦ୍ଦନ କରିଲେ ରେ, ହରେ ଅକ୍ଷର ବାହାରି। ତିଆରି। ସଖା, ଯେତେବେଳେ ରୁଖ ବେଦକେ ଯେତେବେଳେ ମର୍ଦ୍ଦନ କରିଛନ୍, ହରେ ଅକ୍ଷର ବାହାରି ପଡଲା। ସାମ ବେଦକେ ଯେତେବେଳେ ମର୍ଦ୍ଦନ କଲେ, କୃଷ୍ଣ ଅକ୍ଷର ବାହାରିଲା। କାହିଁକି ସର୍ବପ୍ରଥମରେ ବିଷ୍ଣୁ କୃଷ୍ଣ ନାଁ ପାଇଛନ୍। ହଁ, ହଁ, ହଁ। ତ୍ରେତୟା ଯୁଗର ପଛେ ରାମଚନ୍ଦ୍ର ଜନ୍ମ ହେଇଗଲା। ଆଚ୍ଛା, ଆଚ୍ଛା। ରୁକ ଶ୍ୟାମ ପଳେଇଗଲା। ହଁ, ହଁ। ଆରେ ଯଦୁ ଅର୍ଥକେ ସେ ନିରଦେ ଫେଣ୍ଡିଲେ ରେ, ହରେ ଅକ୍ଷର ବାହାରିଲା। ଏ ଅଥର୍ବ ବେଦରେ ନାମ ନାମ ଶବ୍ଦ ନିରଦରେ ବାହାରିଲା। ସଖା, ତେଣୁକରି ହରେ ବୋଇଲେ ରାଧା, ଆର୍ କୃଷ୍ଣ ବୋଇଲେ କୃଷ୍ଣ। ହରେ ବୋଇଲେ ସୀତା, ରାମ ବୋଇଲେ ରାମ। ଚାରି ବେଦକେ ଯେତେବେଲେ ଘାଣ୍ଟି ଦେଇଛନ୍, ହଁ, ହଁ। ଇ ଶଳା ହରେ କୃଷ୍ଣ ମହାମନ୍ତ୍ର। ସଖା, ହଁ, ହଁ। ଆରେ ତେଣୁ କରି ବାବୁରେ ହରେ କୃଷ୍ଣ ମନ୍ତ୍ର ବାହାରିଲା ସୁଜ୍ଞ ଜନ। ଛାଡ଼ି ଦେ। ସଖା, ଇଟା ପୁରାଣ ଦେଖବୁ ଯେ ସୋର କରବୁ। ହଁ, ହଁ। ଆରେ ବ୍ରହ୍ମାଣ୍ଡ ପୁରାଣେ ଏ କଥା ରହିଛି, ମିଥ୍ୟା ନୁହେଁ ବଚନ। ସଖା, ଏନ୍ତା ବୁଝଉଥିଲେ ସକାଲ ପାଇଯିବା। ହଁ, ହଁ। ଆର୍ ଯେତେଟା ଚିଠି ଅଛନ୍ ସକାଲ ପାଇଯିବା, ସରେ ନାଇଁ। ବେଶ, ବେଶ। ତ ଗୁଟେ ହାତେ ନାଇଁ ବାଜେ ତାଲିରେ ସରଗ ମୂଲି। ତେତେଲ ପତ୍ରେ ନାଇଁ ହୁଏ ଖଲି। ଆଜି ଆମେ ଯଦି ଦୂତୀକେ ନାଇଁ ଡାକମା, ଆମର କୌଣସି କାର୍ଯ୍ୟ ସିଦ୍ଧି ନାଇଁ ହୁଏ। ଆଜ୍ଞା, ଯେତେ ଅଛେ ଦୂତୀ ଆସଲେ କହେମି। ହଁ, ହଁ। ସଖା, ସେ ଦୂତୀକେ ଡାକମା। ହଁ, ହଁ। ଆସ ଗୋ ଦୂତୀ ସଜନୀ। क्या बात! ଡାକୁଛେଁ ମୁଇଁ ବେନୁ ବାଣୀ, ଆସ ଗୋ ଦୂତୀ ସଜ। ଇ କଳି ଯୁଗେ କାହିଁକି ମହାପାପ ହଉଛେ? ବେଶ, ବେଶ। ଇ କଳି ଯୁଗେ କାହିଁକି ଅତ୍ୟାଚାର ହଉଛେ? ହଁ, ହଁ। ତ ଭୀମ ଭୋଇ ସନ୍ଥ କବି ପଦେ ଲେଖି ଦେଇଛନ୍। କାଁ ବୋଲି ଲେଖିଲେ? ପର୍ବତ ପରାଏ ଆପଣାର ଦେହେ ବହିଲେଣି ପାପ ଭାର। ପାପ ଭାର। ପିତା ତୁଲେ ଝିଅ, ମାତା ତୁଲେ ପୁଅ, ସୁଖେ କରୁଛନ୍ତି ଘର। ଆର୍ ପଦେ ଭୀମ ଭୋଇ ସନ୍ଥ କବି ଲେଖିଛନ୍। ହଁ, ହଁ। ପଣ୍ଡିତମାନେ ଅବିବେକ ହୋଇବାର, ଜ୍ଞାନୀମାନେ ବେଶ୍ୟାପୁର। ଓଏ! କେହି କାହାରି ଜାତି କୁଳ ନ ରଖି ହୋଇଲେଣି ଏକାକାର। ଏକାକାର। ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ ଆର୍ ଶୂଦ୍ର ସମାନ ହେଇଯାଉଛନ୍। ସମାନ ହେଇଯାଉଛନ୍। ଆର୍ ପଦେ ଭୀମ ଭୋଇ ସନ୍ଥ କବି ଲେଖିଛନ୍। ହଁ, ହଁ। ଗୁରୁଠାରେ ଶିଷ୍ୟ ହୋଇ ଅବିଶ୍ୱାସ, ମହାଜନମାନେ ଚୋର। ସାଆନ୍ତ ପାଖରୁ ସେବକ ପରାଣୀ ପଲାଇ ଗଲେଣି ଦୂର। ଆର୍ ଅତକା ବୁଝାମି କାଣା? ହଁ। ସେଥିର୍ ଲାଗି, ହଁ, ଭୀମ ଭୋଇ ସନ୍ଥ କବି କାଁ ବୋଲି କରି ଲେଖିଛନ୍? କାଁ ବୋଇଲେ? ଇ କଲି ଯୁଗ ହେଲା ଅତ୍ୟାଚାରୀ। ଇ କଲି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ସଖା, କଲି ଯୁଗର ଆୟୁଷ 4,32,000। ଇ ପୃଥିବୀରେ ମହାପାପ ହେବାର ଲାଗି 2 ଲକ୍ଷକେ ବି ଆର୍ ନାଇଁ ପହଞ୍ଚି ପାରେ। ସେ 4 ଲକ୍ଷରୁ ପୃଥିବୀରେ ମହାପାପ ହେବାର ଲାଗି 2 ଲକ୍ଷ ବି ଆର୍ ନାଇଁ ପହଞ୍ଚି ପାରୁଛୁ। ହେଲେ ମଣିଷର ଆୟୁଷ କେତେ? 120। ଇ ପୃଥିବୀରେ ଯେତେବେଲେ ଅତ୍ୟାଚାର ପାପ କରୁଛୁ, ଇ ମଣିଷ ଦିନେ କେନ୍ତା ହେବା ଜାନିଛୁ କାଁ? ଏ ତୁଇ ଯିବୁ ରେ ଦିନେ ବାହାରି, ଏ ଘରୁ ଯିବୁ ରେ ଦିନେ ବାହାରି ରେ, କଲି ଗାଁ ଯାଉଛେ ସରି। ଛାଡ଼ି ଦେ। ଇ କଲି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ଏ କଲି ଯୁଗ ହେଲା ଅତ୍ୟାଚାରୀ ରେ, କଲି ରେ ଯାଉଛେ ସରି। ସଖା, ଯେ କାଁ ହେଲା ଯେ ପୃଥିବୀରେ ଅତ୍ୟାଚାର ପାପ ହେଉଛେ? ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାକେ ନେ ପାରିଲୁ ଚିହ୍ନି। ବସ ଗଲ ବେଲେ ମୁଣ୍ଡା ନି ମୁଠେ ନେ ଦେଉଛୁ ଅରନ ପାନି। ଆରେ କେତେ ଦୁଃଖେ ତୋର ମା ଜନମ କଲା, ତାକେ ନେ ପାରିଲୁ ଜାନଲୁ ଚିନି। ବୟସ କଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। ସଖା, ଛୋଟ ଥିଲେ ମା ବାପା କୁରକୁରି ଖାଇବୁ ରେ ପୁଅ। 5 ଟଙ୍କା ମାଗଲେ 10 ଟଙ୍କା ଦେବେ, ଯା କ୍ରିକେଟ ଫିଲ୍ଡରୁ କିନ୍ଦ୍ରି ଆ ବୁଆ, କାହାନେ ମାଡ଼ ନି ଲାଗୁ। ଲେମୁ ଚନା ଖାଇକିରି ଆଇବୁ ବଲବା। ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ। ଏ ପୁଅ, ବଜାରକେ ଯାଉଛୁ, ହଁ। ସେ ଅମକା ଜିନିଷଟେ ଆନିଦେବୁ ତ ଭାତ ଦୁଇଟା ଖାଇମି ବୋଇଲେ କାଁ ବୋଲବେ କହ? ବୁଢ଼ା ବୁଢ଼ୀ ହେଲାନ ଆର୍ ଖାଇବାର୍ ଲାଗି ମରୁଛେ, ଖଟେ ଲଟକି ଗଲାନ ଆରୁ। ତତେ ଭଲ୍ ଭଲ୍ ତୁନସା ନେମି, ଫଲମୂଲ ନେମି ଯେ ଖାଇବୁ ଆର୍ ହଗବୁ। ଯେ ମୁଇଁ ଏଡ଼କେ ସୁନ୍ଦରୀ ମାହାଜି ବିହା ହେଇଛେ, ତୋର ହଗଲାର ପକାବା କାଁ ବଲବା। ନିଜର ମା ବାପାକେ ଛାଡ଼ି ଦେଇକରି ମାଇକିନାକେ ଚକଚକାତେ ଧରୁ। କେନ୍ତା କରି ହେଲେ ନି ଧରବୁ ଚଲି। ସେଥିର୍ ଲାଗି ଭୀମ ଭୋଇ ସନ୍ତ କବି ଲେଖିଛେ। କାଁ ବୋଲୁଛେ? ଆରେ ମା କେତେ ମାର ରେ, ସାସ୍ କେତେ ଧର। କାହାକେ? ତୋତେ। କାଁ ହେଲା? ମା କେ ମାର, ସାସ୍ କେ ଧର ବୋଲୁଛୁ ଯେ। ମା କେ ମାର, ସାସ୍ କେ ଧର, ଆର୍ ଭାଇବର ସଙ୍ଗେ ପ୍ରୀତି କର। ଆର୍ ବଲେ ଖେଦବେ ତୋତେ। ସଖା, ହଁ। ଇ ଦୁନିଆରେ ଯଦି ମା କେ ମାରବୁ ଆର୍ ସାସ୍ କେ ଧରବୁ, ଆର୍ ଭାଇବର ସାଙ୍ଗେ ପ୍ରୀତି ନି କରବାର୍ ତ ବ୍ରହ୍ମାଣ୍ଡରେ ତରି ନି ଯିବୁ। ମା ବୋଇଲେ କିଏ ଜାନିଛୁ? କିଏ? ଉଦ୍ଧବ, କୃଷ୍ଣ ଉଦ୍ଧବକେ କହିଥିଲେ। ହଁ, ହଁ। ଉଦ୍ଧବ, ମନେ ରଖିଥିବୁ ଆର୍ ମୁଁ ମଲେ ମତେ ତୁ ପାଇବୁ। ସଖା, ହଁ, ହଁ। ଇ ମୁକାର ତ ନାଇଁ ରହି ଯାଉଛେ ଇ କଲି ଯୁଗେ ସମସ୍ତଙ୍କର ଆତ୍ମାରେ, ଇଥିର୍ ଲାଗି ଆମେ ମୁକ୍ତି ନାଇଁ ପାଇପାରୁ। ଆଚ୍ଛା, ଆଚ୍ଛା। ହେଲେ ଇ ମନ ଗୁଟେ ମା। ମା। ଇ ମନକେ ଯଦି ମାରି ପାରବୁ, ବେଶ, ବେଶ। ସେଥିର୍ ଲାଗି ଉଦ୍ଧବ, ମନେ ରଖିଥିବୁ ଆର୍ ମୁଁ ମଲେ ମତେ ତୁ ପାଇବୁ। ବେଶ, ବେଶ। ତୋର ଇ ମୁକାରକେ ଯଦି ମାରି ପାରଲୁ, ହଁ, ହଁ। ତୁଇ ନିଶ୍ଚୟ ମତେ ପାଇବୁ। ପାଇବୁ ବୋଇଲେ। ଇଟା ମନକେ ମା ବୋଲ। ହଁ, ହଁ, ହଁ। ଶାସ୍ତ୍ର। ହଁ। ସାସ୍‌କେ ଧର। ଆଚ୍ଛା, ଆଚ୍ଛା। ତ ଶାସ୍ତ୍ର ଅନୁସାରେ ଚଲ। କେନ୍ଟା କହେମି କହୁନ୍? ଆଜ୍ଞା କହୁନ୍, କେନ୍ଟା କହେମି? କାଁ ବୋଇଲେ ଆଜ୍ଞା? ହଁ।